ຊື້ແລ້ວ ຊື້ແລ້ວ ໄປເລີຍ. ເພາະວ່າເຂົາໄມ່ຂາຍຄົນອີສານ ທີ່ນີ້ເຂົາໄມ່ຂາຍຄົນລາວ. ມັນກ່ຽວອະໄລຄົນລາວເນຍ? ອ້າວ ທີ່ນີ້ເຂົາໄມ່ໃຫ້ຄົນທີ່ອື່ນຂ້າມມາ ພະໂຂນງ ເຂດພະໂຂນງນະເນຍ. ປ້າເປັນຄົນຈັງຫວັດອະໄລເນຍ? ອ້າວ ເຂດພະໂຂນງກໍເຂດກຸງເທບໄງ. ພີ່ນ້ອງຄົນລາວ ພີ່ນ້ອງຄົນລາວອີສານເຮົາເນາະ ຫຼືວ່າຄົນປະເທດລາວເນາະ ມີຄວາມຄິດເຫັນຈັ່ງໃດກັບຄລິບນີ້ພີ່ນ້ອງເອີຍເນາະ? ຊຶ່ງປ້າຄົນນີ້ບອກວ່າ ພື້ນທີ່ເຂດພະໂຂນງ ເຂດກຸງເທບນີ້ພີ່ນ້ອງ ເປັນຂອງຄົນໄທ ເພິ່ນວ່າເນາະ ຈະບໍ່ຂາຍເຄື່ອງ ຫຼືວ່າຂາຍອາຫານການກິນນີ້ໃຫ້ກັບຄົນອີສານ ຫຼືວ່າຄົນລາວພີ່ນ້ອງເອີຍເນາະ. ກະຢາກຖາມຫັ້ນແຫຼະ ວ່າມີຄວາມຄິດເຫັນຈັ່ງໃດກັບເລື່ອງລາວນີ້ເນາະພີ່ນ້ອງເນາະ. ແຕ່ສຳລັບຂ້ອຍກະບໍ່ເປັນຫຍັງເນາະພີ່ນ້ອງເນາະ ເຈົ້າບໍ່ຂາຍໃຫ້ກະບໍ່ເປັນຫຍັງ ກະຮ້ານຄ້າຮ້ານຂາຍ ຂ້ອຍເຊື່ອວ່າແຕ່ລະພື້ນທີ່ເນາະ ຢູ່ໃນປະເທດໄທເນາະພີ່ນ້ອງເນາະ ກະມີຄົນອີສານຂາຍເຄື່ອງຢູ່ ເພິ່ນກະໜ້າຈະຂາຍໃຫ້ຄົນລາວຄົນອີສານເຮົາຢູ່ເນາະ ບໍ່ວ່າຈະເປັນສົ້ມຕອກ ສົ້ມຕຳ ລາບ ອີ່ຫຍັງນີ້ພີ່ນ້ອງເອີຍເນາະ ມັນກະຫຼາກຫຼາຍເນາະພີ່ນ້ອງເນາະ. ແລະ ປ້າເພິ່ນເວົ້າມານີ້ເນາະພີ່ນ້ອງເນາະ ກະເທົ່າກັບວ່າຢຽດຄົນອີສານ ຫຼືວ່າຢຽດຄົນລາວກໍວ່າໄດ້ເນາະພີ່ນ້ອງເນາະ ແບ່ງຊົນຊາດນະເນາະ. ຂ້ອຍກໍບໍ່ໄດ້ມີເຈດຕະນາບໍ່ດີເດີພີ່ນ້ອງເດີ ພຽງແຄ່ຄວາມຮູ້ສຶກຂອງຂ້ອຍຫັ້ນນະ ຊຶ່ງປ້າເພິ່ນເວົ້ານີ້ກໍຄືແບບວ່າບໍ່ມັກເນາະພີ່ນ້ອງ ບໍ່ມັກເປັນການສ່ວນຕົວເນາະ ທີ່ເພິ່ນເວົ້າວ່າບໍ່ຂາຍໃຫ້ຄົນລາວ ບໍ່ຂາຍໃຫ້ຄົນອີສານເນາະ. ຂ້ອຍຢາກຖາມວ່າຄົນລາວລະມັນຜິດໝ່ອງໃດ ມັນເປັນຈັ່ງໃດນະເນາະ ເປັນຄົນອີສານລະມັນເປັນຈັ່ງໃດຫັ້ນນະເນາະ ຢາກຖາມພີ່ນ້ອງເອີຍເນາະ. ຂ້ອຍເຊື່ອວ່ານັກຮ້ອງ ດາລາ ນັກສະແດງຫຼາຍໆຄົນກໍເປັນຄົນອີສານ ເປັນຄົນລາວນີ້ແຫຼະພີ່ນ້ອງ ເວົ້າລາວນີ້ແຫຼະເນາະພີ່ນ້ອງເນາະ. ນັກຮ້ອງດັງຫຼາຍໆຄົນລະດັບໂລກ ລະດັບປະເທດກະມາຈາກຄົນອີສານ ມາຈາກອີສານນີ້ແຫຼະພີ່ນ້ອງ ຂ້ອຍເຊື່ອເນາະທຸກຄົນເນາະ. ກະຄລິບນີ້ກະບໍ່ໄດ້ມີຫຍັງຫຼາຍພີ່ນ້ອງ ພຽງແຄ່ວ່າຢາກຮູ້ຄວາມຄິດເຫັນຂອງພີ່ນ້ອງຝັ່ງໄທ ຫຼືວ່າຝັ່ງລາວເຮົາຫັ້ນແຫຼະພີ່ນ້ອງ ວ່າມີຄວາມຄິດເຫັນເປັນຈັ່ງໃດເນາະ ເຂົ້າຂ້າງເພິ່ນບໍ່ ຫຼືວ່າຈັ່ງໃດເນາະພີ່ນ້ອງເນາະ. ກະ